ተአምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ ወበረከታ የሀሉ ምስለ ኵልነ ሕዝበ ክርስቲያን ደቂቃ ለጽዮን ግብዘ አክሱም ለዓለመ ዓለም። ወሀለወት አሐቲ ቤተ ክርስቲያን እንተ ተሐንጸት በስማ ለእግዝእትነ ማርያም ወብዙኅ ተአምር ወመንክር ዘይትገበር በውስቴታ። ወሀሎ አሐዱ ብእሲ ዐቃቤ አንቀጸ ቤተ ክርስቲያን መዓልተ ወሌሊተ በውእቱ ይጠቅዕ መጥቅዐ በኵሉ ጊዜ ወያርኅው ኀቤሃ። ወአሐተ ዕለተ ረከቦ ድቅሰ ሥጋ ምስለ አንስት እምድኅረ ድራር በጊዜ ምሴት። ወእምዝ ሐቢሮ ኖመ በከመ ልማዱ ውስተ አንቀጸ ቤተ ክርስቲያን ቅድስት። ወሶበ ኮነ ጊዜ መንፈቀ ሌሊት ተንሥአ በከመ ሥርዓት ዘልማድ ወአብርሀ ማኅቶተ ወረስዐ ለይእቲ ኃጢአት እንተ ገብራ ጊዜ ምሴት ወቦአ ውስተ ቤተ ክርስቲያን ጸዊሮ መራሑተ። ወእምቅድመ ይሳለማ አዕማዲሃ ወራግዛቲሃ ለቤተ ክርስቲያን ይቤ ለሊሁ ብእሲ ዐቃቤ አንቀጽ መጽአ ኀቤየ መልአክ ዘየዐቅባ ለቤተ እግዚአብሔር ወለከፈኒ በጽንፈ በትሩ እንተ ገበየ ወይቤለኒ ጻእ ፍጡነ እንተ ርሱዕ እስመ በእንተ ኢያእምሮትከ አእተትኩ መዓትየ እምላዕሌከ ሶበሰ ቦእኩ በድፍረትከ አምሠጥከ ለክልኤ ክፍል። ወዘንተ ይቤለኒ መልአክ ዘየዐቅባ ለቤተ እግዚአብሔር። ይቤ ውእቱ ብእሲ ዘከመ ረከቦ ጊዜ ተምዐኒ መልአክ በጽሐ ላዕሌየ ዝንቱ ደዌ ወአኀዘኒ ድመትክቶ አንስት። ወነበረ ውእቱ ብእሲ እንዘ የዐውድ አህጉራተ ወአዕጻዳተ ወምስያጣተ ወይነግር ለኵሉ ሰብእ እንዘ ይብል ርእዩኬ ዘከመ ረሰየተኒ እግዝእትነ ማርያም ሶበ ቦእኩ ውስተ ቤተ ዚአሃ በርስሐት። ወነበረ ውእቱ ብእሲ በዘከመዝ ደዌ እስከ ዕለተ ሞቱ እንዘ ኢየአብስ ወኢይነጽሕ ድመትክቶ አንስት ውስተ ሥጋሁ ወእንዘ ኢየኀብር ምስለ ሰብእ ኢበጸሎት ወኢበመሥዋዕት ኢበበሊዕ ወኢበመስቴ። ወዝንቱ ኵሉ ምናኔ ወኀሳር ወተሰዶ እማእከለ ጉባኤ መሃይምናን ዘረከቦ በዝ ዓለም ለዝንቱ ረሲዕ ዘረስዐ ለኃጢአት ሚመጠነ ይረክቦ ምንዳቤ ወመቅሠፍት ለዘቦአ በድፍረት ወበትዕቢት ውስተ ዛቲ እምነ ቅድስት ቤተ ክርስቲያን እስመ አባሉ ይእቲ ለተሰብአ እምቅድስት ድንግል በክልኤ ማርያም ወላዲተ አምላክ ጸሎታ ወበረከታ የሀሉ ምስለ ኵልነ ሕዝበ ክርስቲያን ደቂቃ ለጽዮን ግብዘ አክሱም ለዓለመ ዓለም።